Okay، ܐܚܘܢܘ̈ܬܝ ܚܬܘ̈ܬܝ، ܪܡܫܘܟܘܢ ܒܪܝܟܐ ܟܠܘܟܘܢ. ܓܘ ܫܘܪܝܐ ܩܒܠܚ ܠܘܟܘܢ ܟܠܘܟܘܢ ܒܫܝܢܐ، ܓܘ ܕܐܘܐ ܚܠܘܠܐ ܓܘܪܐ، ܓܘ ܕܐܘܐ ܚܠܘܠܐ ܣܘܕܢܐ، ܒܛܠܒܚ ܡܢ ܡܪܝܐ ܐܠܗܐ ܚܕܘܬܐ ܩܕ ܫܪܝܐ ܓܘ ܒܝܬܐ ܕܡܠܟܐ ܡܠܟܬܐ، ܐܠܗܐ ܡܚܕܝ ܠܗܘܢ، ܐܠܗܐ ܡܦܨܚ ܠܗܘܢ، ܐܠܗܐ ܕܪܐ ܚܘܒܐ ܘܚܕܘܬܐ ܓܘ ܒܝܬܐ ܕܟܠܘܟܘܢ. ܐܝܩܪܐ ܓܘܪܐ ܕܝܠܢ ܒܝܘܟܘܢ ܟܠܘܟܘܢ، ܩܒܠܚ ܠܘܟܘܢ ܐܟܐ ܐܕܝܘܡ ܒܫܝܢܐ، ܗܡܫܐ ܗܡܘܢܐ ܩܕ ܐܕܝܘܡ ܝܘܡܐ ܪܡܫܢ ܗܘܐ ܒܪܝܟܐ ܣܘܕܢܐ، ܟܠ ܡܘܕܠܐ ܚܡܠܚ، ܙܡܪܚ، ܪܩܕܚ، ܡܘܪܚ ܚܕ ܝܘܡܐ ܣܘܕܢܐ ܩܐ ܐܝܩܪܐ ܕܡܠܟܐ ܘܡܠܟܬܐ، ܩܐ ܐܝܩܪܐ ܕܟܠܘܟܘܢ. ܚܕܐ ܓܗܐ ܐܚܪܬܐ ܟܠܘܟܘܢ ܪܒܐ ܒܫܝܢܐ ܐܬܐ ܠܘܟܘܢ، ܘܪܡܫܘܟܘܢ ܗܘܐ ܒܪܝܟܐ. Good evening, ladies and gentlemen. First, I would like to welcome every single person tonight here. Tonight occasion, we celebrating a wonderful marriage and a wonderful couple. We ask you please to join us with all our tradition and let's celebrate a wonderful marriage and a wonderful couple. مساء الخير وأهلا وسهلا بكم، مرحبا بكم جميعا بليلة خاصة، ليلة زواج أحلى عروسين، نتمنى لهم ألف ألف مبروك. حابين منكم تشاركونا فقراتنا لهذا اليوم، وإن شاء الله كل أيامكم سعادة وحب ومسرة. Thank you. ܚܕ ܐܝܩܪܐ ܪܒܐ ܓܘܪܐ ܐܠܢ ܩܕ ܐܕܝܘܡ ܝܘܡܐ ܥܡܢ ܝܠܗ ܠܐܟܐ، ܐܝܬ ܙܡܪܐ ܝܬܐ ܠܐܟܐ ܥܡܢ، ܚܕ ܐܝܩܪܐ ܪܒܐ ܪܒܐ ܓܘܪܐ، ܐܟܐ ܐܝܩܪܐ ܕܝܠܗ ܦܝܫܬܐ ܐܬܝܬܐ ܡܢ ܡܕܝܢܬܐ ܕܣܝܕܢܝ ܩܐ ܠܐܟܐ، ܙܡܪܬܐ ܚܠܝܬܐ ܡܘܚܒܬܐ، ܟܪܡܝܠܢ ܥܡܢ ܝܠܗ ܠܐܟܐ. ܚܕ ܐܝܩܪܐ ܪܒܐ ܪܒܐ ܓܘܪܐ ܐܠܢ ܩܕ ܟܪܡܝܠܢ. ܗܪ ܗܕܟ ܚܕ ܐܝܩܪܐ ܪܒܐ ܓܘܪܐ ܐܠܢ ܩܕ ܙܡܪܐ ܕܝܢ ܕܡܠܒܘܪܢ، ܒܘܠܒܘܠ ܙܡܪܐ ܕܝܢ ܕܡܠܒܘܪܢ، ܥܙܝܙܐ ܡܘܚܒܐ ܙܝܥܐ ܡܪܘܟܝ، ܥܡܢ ܝܠܗ ܠܐܟܐ. ܗܪ ܗܕܟ ܚܘܒܐ ܠܢ ܐܝܩܪܐ ܩܐ ܙܡܪܐ ܕܪܡܫܐ ܕܥܪܒܝ ܘܫܪܟ ܥܡܢ ܠܐܟܐ، ܥܙܝܙܐ ܡܘܚܒܐ، ܐܪܚܐ ܕܐܝܩܪܐ ܡܢ ܡܕܝܢܬܐ ܕܣܝܕܢܝ، ܡܠܟ ܐܠܒܒܝ، ܥܡܢ ܝܠܗ ܠܐܟܐ. ܚܘܒܐ ܠܢ ܐܝܩܪܐ ܩܐ ܡܘܣܝܩܘܪܐ ܕܝܠܗ ܥܡܢ ܠܐܟܐ، ܚܕ ܐܝܩܪܐ ܪܒܐ ܓܘܪܐ ܐܠܢ، ܪܢܝ ܚܠܬܝ ܒܨܪܘܝ، ܥܡܢ ܝܠܗ ܠܐܟܐ ܐܕܝܘܡ ܝܘܡܐ. ܗܪ ܗܕܟ ܚܕ ܐܝܩܪܐ ܪܒܐ ܓܘܪܐ ܐܠܢ ܩܕ ܥܙܝܙܐ ܗܘܪܡܙ ܥܡܢ ܝܠܗ ܠܐܟܐ. ܚܘܒܐ ܠܢ ܐܝܩܪܐ ܩܐ ܥܙܝܙܐ ܥܡܘܪܝ، ܡܚܝܢܐ ܕܐܘܠܐ ܕܝܠܗ ܠܐܟܐ. ܗܪ ܗܕܟ ܚܘܒܐ ܠܢ ܐܝܩܪܐ ܩܐ ܥܙܝܙܐ ܡܘܚܒܐ ܪܝܗܐ ܕܝܠܗ ܡܚܝܢܐ ܕܙܘܪܢܐ ܥܡܢ ܠܐܟܐ. ܗܪ ܗܕܟ ܒܬ ܫܪܝܬܐ ܥܡܢ ܥܙܝܙܐ ܡܘܗܢܕ ܥܡ ܕܘܝܕ ܐܕܝܘܡ ܝܘܡܐ ܠܐܟܐ. ܚܕ ܐܝܩܪܐ ܪܒܐ ܓܘܪܐ ܐܠܢ ܩܕ ܐܘܫܥܢܐ Production ܐܕܝܘܡ ܝܘܡܐ ܠܐܟܐ ܝܠܗ ܥܡܢ ܩܕ ܡܦܪܫܐ video ܡܫܟܠܐ live ܒܚܕܘܬܐ ܪܒܐ ܓܘܪܬܐ ܒܝܗ. Decoration ܐܕܝܘܡ ܝܘܡܐ ܝܠܗ ܒܝܕ Lavina Flower and Decoration. ܚܕ ܐܝܩܪܐ ܪܒܐ ܓܘܪܐ ܐܠܢ ܚܬܐ ܥܙܝܙܬܐ ܐܝܒܐ ܐܕܝܘܡ ܝܘܡܐ ܩܐ ܡܪܝܙܬܐ ܕܫܘܠܐ ܣܘܕܢܐ ܘܫܦܝܪܐ. ܗܪ ܗܕܟ ܚܕ ܡܢ ܫܒܕܘ ܙܘܪܢܐ ܐܝܟ ܡܘܕܟܪܢ ܝܠܗ ܥܙܝܙܐ ܪܝܗܐ ܥܡ ܐܚܘܢܗ ܠܡܝܪܢ Reception Catering for tonight. ܥܕܢܐ ܡܛܝܬܐ ܝܠܗ ܩܕ ܐܙܠܚ ܠܩܕܡܐ ܡܢܘܟܘܢ ܟܠܘܟܘܢ ܘܛܠܒܚ ܩܕ ܫܪܟܘܬܘܢ ܡܢ ܩܐ ܡܥܒܪܬܐ ܕܡܠܟܐ ܘܡܠܟܬܐ ܥܡ ܩܝܘܦܐ ܕܝܬܐ. ܛܠܒܚ ܡܢܘܟܘܢ ܝܠܕ̈ܐ ܙܥܘܪ̈ܐ ܕܝܢ ܚܕܟܡܐ ܚܡܚ ܠܗܘܢ، please. ܥܓܝܐ ܕܝܢ ܝܠܕ̈ܐ ܙܥܘܪ̈ܐ ܕܝܢ ܚܕܟܡܐ ܚܡܚ ܠܗܘܢ ܩܐ ܡܥܒܪܬܐ ܕܡܠܟܐ ܘܡܠܟܬܐ ܩܝܘܦܐ ܕܝܬܐ. ܗܪ ܗܕܟ ܥܕܢܐ ܕܣܘܕܐ. ܚܘܒܐ ܠܢ ܐܝܩܪܐ ܟܠܘܟܘܢ، ܚܠܘܠܐ ܫܪܘܝܐ ܝܠܗ ܗܕܝܐ، ܒܥܝܚ ܟܠܘܟܘܢ ܐܢܝ ܕܝܢܐ ܡܚܘܒܐ ܩܕ ܫܪܟܝ ܥܡܢ. Thank you. Okay، ܟܠ ܫܘܢ ܒܪܚܡܬܐ ܒܥܝܚ ܟܠܘܟܘܢ ܐܢܝ ܒܥܝ ܫܪܟܝ ܥܡܢ. ܥܕܢܐ ܡܛܝܬܐ ܝܠܗ ܩܕ ܡܫܝܚܐ ܩܝܘܦܐ ܕܝܬܐ ܡܠܟܐ ܘܡܠܟܬܐ، ܒܥܝܚ ܟܠܘܟܘܢ، ܟܠܘܟܘܢ ܫܪܟܘܬܘܢ ܡܢܢ. ܫܘܫܬܐ، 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 ܫܘܫܬܐ. ܝܠܗ ܪܚܡܬܐ، ܪܚܡܬܐ، ܪܚܡܬܐ. ܚܠܘܠܐ ܫܪܘܝܐ ܝܠܗ. ܝܠܗ ܪܚܡܬܐ، ܝܠܗ ܪܚܡܬܐ. ܫܘܫܬܐ، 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 ܫܘܫܬܐ. ܫܝܒܘ، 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 ܫܝܒܘ. ܫܘܫܬܐ، ܪܚܡܬܐ. ܚܠܘܠܐ ܓܘܪܐ ܝܠܗ. ܟܪܡܝܠܢ ܒܙܡܪܐ ܝܠܗ. ܫܝܒܘ، ܫܝܒܘ، ܫܝܒܘ. ܡܘܪܝ ܓܪܓܘܡܐ ܝܠܗ. ܪܝܗܐ ܙܘܪܢܐ ܝܠܗ. ܪܢܝ ܚܠܬܝ ܙܢܓܘܪܐ ܝܠܗ. ܝܠܗ ܝܪܚܝܬܘܟܘܢ، ܝܪܚܝܬܘܟܘܢ. ܒܣ ܝܪܚܝܬܐ. ܫܘܫܬܐ ܝܪܚܝܬܐ. ܫܘ، ܫܘ. ܫܝܒܘ، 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 ܫܝܒܘ. ܝܠܗ ܪܝܡܐ ܓܢܒܪܐ. ܫܘܫܬܐ ܡܓܪܫܢܐ. ܫܝܒܘ، ܫܝܒܘ. ܝܠܗ ܝܪܚܝܬܘܟܘܢ ܓܘ ܗܘܐ. ܫܘܫܬܐ ܪܚܡܬܐ. ܐܚܢܢ ܡܘܚܒ̈ܐ، ܚܕܘܬܐ ܓܘܪܬܐ ܝܠܗ ܩܕ ܚܠܘܠܢ ܫܪܘܪܐ ܝܠܗ ܐܕܝܘܡ ܝܘܡܐ، ܪܒܐ ܓܘܠܝܬ̈ܐ ܙܥܘܪ̈ܐ، ܐܢܝ ܝܠܗ ܐܕܝܘܡ ܝܘܡܐ، ܚܠܝܐ ܣܘܕܢܐ ܫܦܝܪܐ، ܫܦܘܦܐ ܪܒܐ ܓܘܪܐ ܩܐ ܓܘܠܝܐ ܣܪܒܬ and Antonio ܣܪܒܬ. ܣܘܣܬܢ ܩܬܝ. ܗܠܝ ܙܥܘܪ̈ܐ ܘܥܙܝܙ̈ܐ، ܓܘܠܝܐ، ܐܢܛܘܢܝܐ. ܫܘܫܬܐ، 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 ܫܘܫܬܐ. ܓܘܠܝܐ. ܐܢܛܘܢܝܐ. ܫܘܫܬܐ، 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 ܫܘܫܬܐ. ܪܝܡܘܢ. ܚܠܘܝܬ̈ܐ ܙܥܘܪ̈ܐ، ܓܘܠܝܐ، ܐܢܛܘܢܝܐ. ܐܚܘܢܘ̈ܬܝ ܚܬܘ̈ܬܝ، ܓܢܐ ܡܛܝܬܐ ܝܠܗ ܩܕ ܩܛܥܚ ܫܝܢܐ. ܗܠܝ ܗܡ ܩܪܘܬܐ ܪܒܝܥܐ، ܗܠܝ ܕܐܪܒܥܐ ܐܕܝܘܡ ܝܘܡܐ. ܩܕ ܐܫܬܐ ܟܦܐ ܪܒܐ ܪܒܐ ܓܘܪܬܐ ܒܣܡܐ ܠܘܟܘܢ ܩܕ ܓܘܢܩܐ ܥܙܝܙܐ ܫܦܝܪܐ، ܐܝܒܘ، ܐܝܘ، and ܠܘܒܢܐ ܬܐܘܡܐ. ܫܦܘܦܐ ܓܘܪܐ ܘܚܠܝܐ، ܗܠܝ ܩܪܘܬܐ ܪܒܝܥܐ، ܐܝܒܘ، ܐܝܘ، ܠܘܒܢܐ ܬܐܘܡܐ، ܫܘܫܬܐ ܒܘܒܠܘ. ܐܝܕܐ ܐܝܒܘ، ܘܐܢܐ ܒܘܫܘܦܐ ܠܘܒܢܐ. ܫܘܫܬܐ، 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 ܫܘܫܬܐ. ܗܠܝ ܩܪܘܬܐ ܪܒܝܥܐ، ܐܝܒܘ، ܠܘܒܢܐ. ܙܘܪܢܐ، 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 ܙܘܪܢܐ. ܗܠܝ ܘܐܢܐ ܒܘܫܘܦܐ ܐܝܒܘ، ܠܘܒܢܐ. ܝܠܐ ܚܕܐ، ܝܠܐ ܚܕܐ، ܝܠܐ ܚܕܐ. ܗܠܝ ܩܪܘܬܐ ܪܒܝܥܐ، ܗܠܝ ܕܐܪܒܥܐ. ܐܝܒܘ، ܠܘܒܢܐ. ܝܠܐ ܚܝܬܘܟܘܢ، ܟܠܗ ܩܪܝܒܐ ܕܐܪܒܥܐ. ܝܐ ܥܙܝܙܐ، ܐܝܒܘ، ܠܘܒܢܐ. ܙܘܪܢܐ، ܙܘܪܢܐ، ܩܝܛܪܐ ܩܪܝܒܐ ܕܐܪܒܥܐ. ܐܝܒܘ، ܠܘܒܢܐ. ܫܘܫܬܐ ܒܘܒܠܘ. ܚܕܐ، ܚܕܐ. ܝܠܐ ܐܝܒܘ. ܘܐܢܐ ܒܘܫܘܦܐ ܠܘܒܢܐ. ܙܘܪܢܐ ܩܝܛܪܐ ܩܪܝܒܐ ܕܐܪܒܥܐ. ܘܐܢܐ ܒܘܫܘܦܐ ܐܝܒܘ. ܗܝܐ ܠܘܒܢܐ. ܫܘܫܬܐ ܠܚܕܐ. ܫܘܬ، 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 ܫܘܬ. ܗܠܝ ܩܪܘܬܐ ܪܒܝܥܐ. ܫܝܒܘ، ܫܝܒܘ. ܗܝܐ، ܗܝܐ ܩܪܘܬܐ ܕܐܪܒܥܐ. ܥܙܝܙܐ، ܐܝܒܘ، ܠܘܒܢܐ. ܘܐܢܐ ܒܘܫܘܦܐ ܐܝܒܘ، ܠܘܒܢܐ. ܐܚܢܢ ܡܘܚܒ̈ܐ، ܚܕܘܬܐ ܓܘܪܬܐ ܝܠܗ ܩܕ ܩܛܥܚ ܫܝܢܐ. ܗܠܝ ܩܪܘܬܐ ܬܠܝܬܝܐ ܩܐ ܐܕܝܘܡ ܝܘܡܐ. Ladies and gentlemen, it's a pleasure to welcome the fifth performance tonight. ܫܦܘܦܐ ܓܘܪܐ ܘܚܠܝܐ، ܥܙܝܙܐ ܓܘܢܩܐ ܫܦܝܪܐ، عدنان خليل and أميليا حنا. ܫܦܘܦܐ ܓܘܪܐ ܘܚܠܝܐ، ܗܠܝ، ܗܠܝ. ܒܪܘܢܐ، ܒܪܝܬܢܝܐ، ܥܕܢܐ، ܐܡܪܝܟܐ، ܒܫܪܐ ܦܪܕܝ. ܫܝܒܘ، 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 ܫܝܒܘ. ܗܝܐ، ܗܝܐ، ܗܝܐ. ܙܒܪܐ، ܥܕܢܐ، ܐܡܪܝܟܐ. What an amazing job. ܝܠܗ ܥܕܢܐ. ܗܝܐ ܐܡܪܝܟܐ. ܒܫܪܐ ܦܪܕܝ. ܝܠܗ ܩܕܪ، ܩܕܪ، ܩܕܪ. ܗܝܘ ܩܕܪ ܒܪܝܬܢܝܐ. ܥܕܢܐ، ܐܡܪܝܟܐ. ܙܘܪܢܐ، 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 ܙܘܪܢܐ. ܝܠܗ ܗܝܘ ܩܕܪ ܒܪܝܬܢܝܐ. ܗܝܐ ܙܝܙܐ ܥܕܢܐ. ܗܝܐ ܐܡܪܝܟܐ. ܫܘܫܐ ܩܘܒܠܘ. ܗܝܐ ܙܝܙܐ ܥܕܢܐ. ܗܝܐ ܐܡܪܝܟܐ. ܫܘܫܐ ܩܕܝ. ܗܝܘ ܩܕܪ ܒܪܝܬܢܝܐ. ܫܝܒܘ، ܫܝܒܘ، ܫܝܒܘ. ܫܘܫܐ، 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 ܫܘܫܐ. ܥܕܢܐ، ܐܡܪܝܟܐ. ܐܚܢܢ ܡܘܚܒ̈ܐ، ܚܕܘܬܐ ܓܘܪܬܐ ܝܠܗ ܩܐ ܛܠܒ ܫܝܢܐ، ܐܪܝܘ ܐܡ ܩܪܘܬܐ ܬܪܝܢܐ ܩܕ ܝܘܡܐ. Ladies and gentlemen, put your hands together. Let's all welcome the second couple of the night. It's Ziad Hawdish and Rita Rizzo. ܫܒܘܚ ܓܘܪܐ ܘܕܘܢܝܐ، ܐܪܝܘܐ، ܐܪܘܢܐ، ܪܝܢܐ، ܙܝܐ، ܥܒܕܘܫ، ܪܝܬܐ، ܪܙܩܘ، ܫܘܫܐ ܩܘܒܠܘ. ܝܠܗ ܒܣܘܣ، ܙܝܐ، ܥܒܕܘܫ، ܪܝܬܐ، ܪܙܩܘ. ܙܘܪܢܐ، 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 ܙܘܪܢܐ. What amazing. ܪܝܬܐ. Move. Rock. ܝܠܗ ܙܝܙܐ، ܙܝܐ. Wonderful job by Rita. ܫܘܫܐ ܩܪܝܒܐ ܬܪܝܢܐ. ܫܝܒܘ، ܫܝܒܘ، ܫܝܒܘ. ܝܠܗ ܩܪܝܒܐ ܬܪܝܢܐ. ܙܝܐ، ܐܡܪܝܟܐ. ܝܠܗ ܩܘܒܠܘ، ܩܘܒܠܘ. ܠܩܕܡܐ، ܠܩܕܡܐ. ܓܘܢܩܐ، ܙܝܐ، ܥܒܕܘܫ، ܚܡܬܐ، ܪܝܬܐ، ܪܙܩܘ. ܝܠܗ ܝܠܗ ܚܝܬܝ، ܝܠܗ ܚܝܬܝ، ܝܠܗ ܚܝܬܝ. ܫܘܫܐ ܝܠܗ ܚܝܬܝ. ܙܕ ܣܒܘܪܐ ܡܝܠܢܐ. ܐܝܘܐ ܡܠܟܐ ܬܪܝܢܐ. ܫܘܫܐ ܚܝܬܝ. ܝܠܗ ܐܝܘܐ ܡܠܟܐ ܬܪܝܢܐ. ܙܝܐ، ܐܡܪܝܟܐ. ܝܠܗ ܩܘܒܠܘ، ܩܘܒܠܘ. ܝܐ ܙܘܙ. ܙܘܪܐ، ܙܘܪܐ، ܩܝܛܪܐ، ܩܪܝܘ، ܩܪܝܘ، ܬܪܝܢܐ. ܛܝܒܘ، ܛܝܒܬܐ، ܙܝܐ، ܐܡܪܝܟܐ. ܫܘܫܐ ܩܕܝ، what an amazing couple. ܝܠܗ ܩܕܝ، ܝܠܗ ܩܪܝܘ، ܩܪܝܘ، ܬܪܝܢܐ. ܙܝܐ، ܥܒܕܘܫ، ܪܝܬܐ، ܪܙܩܘ. ܙܘܪܢܐ، ܙܘܪܢܐ، ܙܘܪܢܐ. ܐܝܘܐ ܡܠܟܐ ܬܪܝܢܐ. ܫܘܫܐ ܒܣܘܣ. ܗܝܐ ܪܝܬܐ. ܫܝܒܘ ܩܪܝܘ ܡܠܟܐ ܬܪܝܢܐ. ܐܚܢܢ ܡܘܚܒ̈ܐ، ܚܕܘܬܐ ܓܘܪܬܐ ܝܠܗ ܩܐ ܛܠܒ ܫܝܢܐ، ܩܪܝܘ ܐܡ ܩܪܘܬܐ ܪܘܫܡܝܐ، ܩܕ ܝܘܡܐ. Ladies and gentlemen, it's a pleasure to welcome our wonderful best man and a maids of honor right now, right here. ܫܒܘܚ ܓܘܪܐ ܥܙܝܙܐ ܩܪܝܒܐ ܪܫܡܝܐ ܣܝܢܐܢ ܦܘܠܘܣ ܥܡ ܦܪܝܣܝܐ ܦܘܠܘܣ. ܫܒܘܚ ܓܘܪܐ ܘܛܠܝܐ ܩܪܝܒܐ ܩܪܘܬܐ ܪܫܡܝܐ ܣܝܢܐܢ ܦܘܠܘܣ، ܦܪܝܣܝܐ ܦܘܠܘܣ. ܫܝܚܘ، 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 ܫܝܚܘ. ܒܪܩܐ ܪܫܡܝܐ. What an amazing night. ܣܝܢܐܢ، ܦܪܝܣܝܐ. ܙܢܓܘ، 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 ܙܢܓܘ. ܙܘܪܬܐ، ܙܘܪܬܐ، ܙܘܪܬܐ. ܝܠܗ ܣܝܢܐܢ. ܗܝܐ ܦܪܝܣܝܐ. ܫܘܫܬܐ ܒܘܦܠܘ. ܪܫܡܝܐ، ܪܫܡܝܐ ܡܥܒܪ. ܘܒܓܘܪܐ ܝܠܗ. ܪܒܝ ܥܡܢ ܝܠܗ. ܗܝܐ، ܗܝܐ ܪܫܡܝܐ. ܫܝܚܘ، ܫܝܚܘ. ܝܠܗ ܩܪܝܒܐ ܪܫܡܝܐ. ܝܐ ܪܝܠܝ. ܣܠܡܬ. ܙܘܪܐ، ܙܘܪܐ، ܩܪܝܒܐ ܪܫܡܝܐ. ܗܝܐ ܙܝܙܐ. ܣܝܢܐܢ، ܦܪܝܣܝܐ. ܝܠܗ ܙܘܪܐ، ܙܘܪܐ، ܙܘܪܐ. ܩܪܝܒܐ ܪܫܡܝܐ. ܐܚܢܢ ܡܘܚܒ̈ܐ، ܚܕܘܬܐ ܓܘܪܬܐ ܝܠܗ ܩܐ ܕܝܘܡ ܝܘܡܐ ܩܐ ܩܕܡ ܫܝܢܐ. ܩܪܝܒܐ ܙܥܘܪܐ ܐܢܝ ܕܝܢܐ ܒܒܪܐ ܙܥܘܪܐ ܚܠܘܐ ܟܝܪܢ ܒܝܬ ܚܘܪ. ܫܒܘܚܐ ܪܒܐ ܓܘܪܐ ܩܐ ܩܕܡ ܝܘܠܝܘ ܣܦܝܫܠ ܐܢܕ ܒܝܠܝ ܐܝܣܪܝܐ. ܫܒܘܚܐ ܓܘܪܐ ܘܚܠܝܐ ܩܪܝܒܐ ܩܪܘܬܐ ܙܥܘܪܐ ܒܝܬ ܚܘܪ ܐܢܕ ܚܠܘܐ ܟܝܪܢ ܝܘܠܝܘܣ ܐܢܕ ܒܝܠܝ. ܫܘܫܬܐ، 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 ܫܘܫܬܐ. ܪܦܝܠ ܘܪܕܝ. ܒܝܠܝ، ܝܘܠܝܘܣ. ܐܢܐ ܩܠܬܐ ܕܡܠܟܐ ܡܠܟܐ. For the amazing angels, ܝܘܠܝܘܣ، ܡܝܫܐ، ܒܝܠܝ، ܐܝܣܪܝܐ. ܐܚܢܢ ܡܘܚܒ̈ܐ، ܟܠ ܓܡܝܥ ܠܐܟܐ ܩܐ ܩܕܡ ܫܝܢܐ. ܡܠܟܐ، ܡܠܟܐ ܕܐܗܐ ܐܢܫܐ، ܥܡ ܕܐܗܐ ܚܠܐ ܚܠܝܐ، ܙܒܢܬܐ ܚܠܝܬܐ ܡܘܚܒܬܐ، ܟܪܡܝܠܢ ܝܠܗ ܥܡܐ ܠܐܟܐ، ܟܠ ܒܝܬ ܚܘܒܐ، ܒܚܕ ܐܝܩܪܐ ܥܕܢܐ ܛܝܡܢܐ ܝܠܗ ܩܕ ܩܒܠܚ ܒܫܝܢܐ ܡܠܟܐ ܕܓܘܢܓܪ ܥܙܝܙܐ ܡܘܚܒܐ، ܗܘ ܕܝܠܗ ܐܝܣܢ ܦܘܠܘܣ، ܥܡ ܡܠܟܐ ܕܐܗܐ ܪܡܫܐ، ܫܩܘ ܪܒܐ ܓܘܪܐ، ܕܘܪܝܣ ܦܘܠܘܣ. ܫܩܘ ܓܘܪܐ ܘܚܝܐ، ܡܠܟܐ ܕܐܗܐ ܪܡܫܐ، ܐܝܣܢ ܥܡ ܕܘܪܝܣ ܦܘܠܘܣ. ܕܝܢܓܘ، ܚܝܐ ܟܪܡܢ، ܙܡܪܬܐ ܚܠܝܬܐ ܘܡܘܚܒܬܐ، ܐܪܚܐ ܕܐܝܩܪܐ ܝܠܗ ܡܕܝܢܬܐ ܕܣܕܝܩܐ ܠܐܟܐ. ܒܛܠܒܚ ܦܚܠܬܐ ܡܢܘܟܘܢ، ܚܓܐ ܕܝܢ ܠܐ ܝܗܘܐ ܝܪܝܟܐ ܪܒܐ، ܐܚܟܝ ܩܕ program ܕܝܢ ܐܙܠ ܠܩܕܡܐ، ܘܡܟܡܠܚ ܠܗ ܚܘܪܙܢ ܩܐ ܐܕܝܘܡ ܝܘܡܐ. ܒܣ ܡܓܢܘܟܘܢ ܟܠܘܟܘܢ ܪܩܕܐ، ܒܬ ܗܘܐ ܠܢ 5 دقايق break, only 5 minute break. We'll continue with you shortly. Thank you. Okay، ܐܚܘܢܘ̈ܬܝ ܚܬܘ̈ܬܝ، ܒܕ ܕܥܪܚ ܡܢܘܟܘܢ ܡܟܡܠܚ ܚܘܪܙܢ ܩܐ ܕܐܗܐ ܪܡܫܐ. ܐܕܝܘܡ ܝܘܡܐ ܠܐܟܐ ܒܒܐ ܕܡܠܟܐ ܒܬ ܩܐܡ ܘܩܒܠ ܠܘܟܘܢ ܒܫܝܢܐ ܡܢ ܓܒܐ ܕܡܠܟܐ ܘܡܠܟܬܐ. إخواني وأخواتي الحضور، اليوم والد العريس أخونا الغالي أبو سرمد وحيد منصور، أرحب به جميعا، وتشرف بنا وراح يرحب بكم جميعا من قبل الطرفين، من قبل العروسة وأهل العروسة، من قبل العريس. ܟܒܘܟܘܢ ܓܘܪܐ ܒܣܡܐ ܠܘܟܘܢ ܩܐ ܒܒܐ ܕܡܠܟܐ ܥܙܝܙܐ ܡܘܚܒܐ وحيد منصور أبو سرمد، ܩܕ ܦܩܕ ܠܐܟܐ ܩܒܠ ܠܘܟܘܢ ܟܠܘܟܘܢ ܒܫܝܢܐ. ܟܐ ܝܠܗ ܟܒܘܟܘܢ؟ ܟܒܘܟܘܢ ܠܐܟܐ ܒܫܡܥܐ ܒܣܡܐ ܠܘܟܘܢ، ܒܒܐ ܕܡܠܟܐ ܗܘܠܗ ܠܐܟܐ ܟܣܠܢ. Thank you. ܫܠܡܐ ܠܘܟܘܢ ܟܠܘܟܘܢ، ܐܚܘܢܘ̈ܬܝ ܥܙܝܙ̈ܐ. ܐܢܐ ܐܚܘܢܝ ܗܝܬܡ ܠܝܬ فرق، ܝܥܢܝ، ܟܠܢ ܝܠ̈ܐ ܒܒܐ. بالنسبة للطرفين، ܝܥܢܝ، ܐܢܐ ܟܒܝܪܐ ܡܪܚܒܢ ܒܝܘܟܘܢ ܟܒܝܪܐ، ܟܒܝܪܐ ܒܫܝܢܐ ܐܬܐ ܠܘܟܘܢ. إن شاء الله ܝܘܡܐ ܦܨܚܬܐ ܒܝܠܘܟܘܢ ܟܠܘܟܘܢ، ܘܒܢܘܓܘܟܘܢ، ܘܫܪܫܝ ܟܠܘܟܘܢ ܐܬܐ ܠܘܟܘܢ. شكرا جزيلا. ܟܒܘܟܘܢ ܪܒܐ ܪܒܐ ܓܘܪܐ ܒܣܡܐ ܠܘܟܘܢ ܥܙܝܙܐ ܐܒܘ ܣܪܡܕ ܘܚܝܕ ܡܢܨܘܪ، ܒܒܐ ܕܡܠܟܐ، ܕܩܡ ܩܒܠ ܠܘܟܘܢ ܒܫܝܢܐ ܡܢ ܓܒܐ ܕܬܪܘܢܬܝ ܓܒܢ̈ܐ. Okay، ܪܒܐ ܒܫܝܢܐ ܐܬܐ ܠܗ ܐܪܚܐ ܕܐܝܩܪܐ ܡܢ ܟܢܕܐ، ܣܠܡ ܛܠܘ ܘܕܝܢܐ ܛܠܘ. ܘܟܠܗ ܐܪܚܐ ܕܐܝܩܪܐ ܕܝܠܗ ܦܝܫܐ ܐܬܝܐ ܡܢ ܣܝܕܢܝ ܘܡܢ ܟܢܕܐ، ܟܠܘܟܘܢ ܪܒܐ ܒܫܝܢܐ ܐܬܐ ܠܘܟܘܢ. Once again, ladies and gentlemen, I'd like to welcome all of you here tonight, our occasion special, our night special with a beautiful and with wonderful marriage. Please join us with all our tradition and let's celebrate this amazing couple with amazing bride and groom. Thank you. ܚܕܐ ܓܗܐ ܐܚܪܬܐ ܐܝܩܪܐ ܓܘܪܐ ܩܐ ܟܠ ܙܡܪ̈ܐ ܕܝܠܗ ܥܡܢ ܠܐܟܐ، ܪܢܝ ܚܠܬܝ. ܥܕܢܐ ܡܛܝܬܐ ܩܕ ܐܙܠ ܩܕܡܐ ܡܢ ܩܝܣܐ ܕܟܝܟܐ، ܥܙܝܙܐ ܪܢܝ، ܥܡ ܙܡܪܬܢ ܚܠܝܬܐ، ܟܪܡܝܠܢ، ܚܘܒܢ ܡܝܩܪܐ ܩܐ ܟܠ ܐܪܚܐ ܕܐܝܩܪܐ ܕܝܠܗ ܥܡܢ ܠܐܟܐ، ܚܠܝܬܐ ܡܘܚܒܬܐ، ܟܪܡܝܠܢ، ܐܪܚܐ ܕܐܝܩܪܐ ܡܢ ܡܕܝܢܬܐ ܕܣܝܕܢܝ، ܙܡܪܐ ܥܙܝܙܐ ܙܝܐ ܒܬ ܗܘܐ ܥܡܢ ܠܐܟܐ، ܗܪ ܗܕܟ ܙܡܪܐ ܥܙܝܙܐ ܡܘܚܒܐ ܡܠܟ ܐܠܒܒܠܝ، ܐܪܚܐ ܕܐܝܩܪܐ ܝܠܗ ܡܢ ܣܝܕܢܝ، ܥܡ ܥܙܝܙܐ ܡܘܚܒܐ ܕܘܝܕ ܥܙܝܙܐ، ܥܡ ܡܗܢܕ، ܗܪ ܗܕܟ ܚܘܒܢ ܡܝܩܪܐ ܥܙܝܙܐ ܪܝܗܐ، ܥܡ ܪܢܝ، ܥܡ ܗܘܪܡܙ، ܒܬ ܗܘܐ ܥܡܢ ܠܐܟܐ. ܚܕ ܐܝܩܪܐ ܪܒܐ ܓܘܪܐ ܐܝܬܠܢ ܩܕ ܐܘܫܥܢܐ Production ܐܕܝܘܡ ܝܘܡܐ ܥܡܢ ܝܠܗ ܠܐܟܐ، ܩܐ ܡܓܪܫܬܐ ܕܫܟܠ̈ܐ ܐܢ video، ܚܘܒܢ ܡܝܩܪܐ ܩܬܗ، decoration ܕܐܕܝܘܡ ܝܘܡܐ ܝܠܗ ܒܝܕ ܚܬܢ ܥܙܝܙܬܐ، Lavina Flower and Decoration، ܗܪ ܗܕܟ ܐܚܘܢܢ ܥܙܝܙܐ ܐܙܐ، ܥܒܕܐ ܝܠܗ ܚܕ ܕܫܢܐ ܪܒܐ ܣܘܕܢܬܐ، ܩܐ ܐܝܩܪܐ ܕܡܠܟܐ ܘܡܠܟܬܐ. ܚܘܒܢ ܡܝܩܪܐ ܩܬܗ. ܕܘܪܢ ܙܥܘܪܢ ܕܝܠܗ ܫܪܘܟܐ ܥܡܢ ܠܐܟܐ، ܠܐ ܐܡܝܪܐ reception ܐܕܝܘܡ ܝܘܡܐ ܝܠܗ catering of the night. Thank you. Okay، ܒܛܠܒܚ ܡܢ ܡܠܟܐ ܘܡܠܟܬܐ ܩܪܝܒܐ ܘܩܪܝܒܝܬܐ ܩܕ ܐܙܠܝ ܠܩܕܡܐ ܘܫܪܝ ܒܦܪܡܬܐ ܕܟܝܟܐ، ܒܩܝܣܬܐ ܕܟܝܟܐ. ܒܛܠܒܚ ܡܢܘܟܘܢ ܐܚܟܝ ܡܠܟܐ ܘܡܠܟܬܐ ܩܪܝܒܐ ܘܩܪܝܒܝܬܐ. Thank you. ܚܕܐ ܓܗܐ ܐܚܪܬܐ ܛܠܒܚ ܡܢܘܟܘܢ please، ܝܠ̈ܐ ܙܥܘܪ̈ܐ ܕܝܢ، ܚܡܚ ܠܗܘܢ ܩܐ ܥܕܢܐ ܕܩܝܣܬܐ ܕܟܝܟܐ، ܩܐ ܥܕܢܐ ܕܣܘܕ، ܡܘܪܝܙܐ ܚܕ ܫܘܠܐ ܣܘܕܢܐ ܩܐ ܐܝܩܪܐ ܕܡܠܟܐ ܘܡܠܟܬܐ. Thank you. ܚܠܝܘܬܐ، ܝܐ ܣܠܡ ܟܘܪܣ. ܟܝܦܘ ܦܪܡܝ. ܟܝܦܘ ܓܘܪܐ ܡܠܟܐ ܡܠܟܬܐ، ܟܪܒܝܠ ܥܡܢ ܝܠܗ. ܟܘܪܣ، ܚܝܠܐ ܩܪܝܒܐ. ܝܐ ܕܝܒܘ، ܣܝܢܐ، ܥܕܢܢ، ܙܝܐ. ܚܝܠܐ ܩܪܝܒܐ. Three, two, one. Three, two, one. Cheers. Cheers ܚܠܝܘܬܐ. ܘܒܟܠܗ ܐܝܩܪܐ ܕܝܢܐ ܠܐܟܐ. ܪܝܡܘ. ܪܝܡܘ. ܗܘܝܐ ܒܪܝܟܬܐ ܩܝܣܬܐ ܕܟܝܟܐ ܩܐ ܡܠܟܐ ܘܡܠܟܬܐ ܥܡ ܩܪܝܒ̈ܐ ܘܩܪܝܒܝܬ̈ܐ. ܐܠܗܐ ܡܚܕܝ ܠܘܟܘܢ، ܐܠܗܐ ܒܪܟ ܠܘܟܘܢ. ܫܝܒܘ ܟܪܡܝܠܢ ܙܡܪܬܐ ܚܛܝܬܐ، ܒܙܡܪܐ ܝܠܗ ܩܬܘܟܘܢ ܙܡܪܝܬܐ ܓܪܝܫܐ ܦܪܝܫܐ ܣܘܕܢܐ، ܐܪܚܐ ܕܐܝܩܪܐ ܥܡܢ ܡܢ ܒܝܬܐ ܕܣܝܕܢܝ ܩܐ ܠܐܟܐ. Thank you، ܒܣܡܐ ܓܢܘܟܘܢ ܟܠܘܟܘܢ، ܚܝܐ ܩܪܝܒܐ، ܒܛܠܒܚ ܡܢܘܟܘܢ ܚܝܐ ܚܪܬܐ، ܐܢ ܒܣܡܐ ܠܘܟܘܢ، ܝܠ̈ܐ ܙܥܘܪ̈ܐ ܕܝܢ، ܥܓܝܐ ܕܝܢ، ܚܕܟܐ ܚܡܚ ܠܗܘܢ ܩܐ ܕܐܢܝ ܕܪܩܫܝܐ، ܩܐ ܕܐܢܝ slow dance. Kids, let's stay away, please, from the stage, from all the candles, please. ܒܛܠܒܚ ܡܢܘܟܘܢ ܚܕܟܐ ܚܡܚ ܠܗܘܢ ܝܠ̈ܐ ܙܥܘܪ̈ܐ ܕܝܢ، ܥܓܝܐ ܕܝܢ. Thank you. ܐܝܣܐ. ܩܪܝܒ̈ܐ ܘܩܪܝܒܝܬ̈ܐ، ܒܣܡܐ ܠܘܟܘܢ ܘܦܚܬܘܢ. It's up to you whether they or he, it's up to you. Can we get the light down, please? ܥܙܝܙܐ ܣܡܝ. ܚܝܐ. ܚܕܐ ܓܗܐ ܐܚܪܬܐ ܛܠܒܚ ܡܢܘܟܘܢ ܒܣܡܐ ܠܘܟܘܢ ܝܠܕ̈ܐ ܙܥܘܪ̈ܐ ܕܝܢ، ܥܓܝܐ ܕܝܢ، ܚܡܚ ܠܗܘܢ ܩܐ ܕܐܢܝ ܕܪܩܕܐ ܫܠܝܐ، please. We organizing something very special to the wonderful bride and groom. Thank you. ܐܪܚܢ ܡܘܚܒ̈ܐ، ܥܕܢܐ ܩܪܝܬܐ ܝܠܗ ܩܕ ܟܠ ܡܘܕܠܐ ܩܒܠܚ ܒܫܝܢܐ ܡܠܟܐ ܡܠܟܐ ܕܐܗܐ ܪܡܫܐ، ܥܙܝܙܐ ܐܝܣܢ، ܥܡ ܡܠܟܬܢ ܚܠܝܬܐ ܫܦܝܪܬܐ ܕܘܪܣ، ܩܕ ܨܠܝ ܘܦܬܚܝ ܠܗ stage ܚܪܒܬܐ ܫܠܝܐ ܘܚܠܝܐ. Ladies and gentlemen, can you please put your hands together? Let's all welcome our wonderful bride and groom right now, right here. It's Aysen and Doris. ܚܕ ܐܝܩܪܐ ܪܒܐ ܓܘܪܐ ܐܝܬܠܢ ܩܕ ܙܡܪܬܐ ܚܠܝܬܐ ܡܘܚܒܬܐ ܟܪܡܝܠܐ ܥܡܢ ܝܠܗ ܠܐܟܐ ܐܕܝܘܡ ܝܘܡܐ ܐܪܚܐ ܕܐܝܩܪܐ، ܩܕ ܙܡܪܐ ܩܐ ܐܝܩܪܐ ܕܡܠܟܐ ܘܡܠܟܬܐ، ܩܐ ܐܝܩܪܐ ܕܟܠܘܟܘܢ. What amazing. ܫܒܘܩ ܓܘܪܐ ܒܣܡܐ ܠܘܟܘܢ، ܡܠܟܐ ܘܡܠܟܬܐ ܕܐܗܐ ܪܡܫܐ، ܐܕܝܘܡ ܝܘܡܐ ܫܪܘܝܐ ܠܗ ܚܕܐ ܚܝܘܬܐ ܚܕܬܐ ܘܣܘܕܢܬܐ. ܙܡܪܬܐ ܚܠܝܬܐ، ܙܡܪܬܐ ܚܠܝܬܐ، ܟܪܡܝܠܐ. ܘܒܣܡܐ ܓܢܘܟܘܢ، ܚܝܐ ܥܙܝܙܬܐ ܟܪܡܠܐ، ܒܙܡܪܐ ܝܠܗ ܩܐ ܐܝܩܪܐ ܕܡܠܟܐ ܘܡܠܟܬܐ، ܩܐ ܐܝܩܪܐ ܕܟܠܘܟܘܢ. ܟܐܒܘ ܥܙܝܙܬܐ ܟܪܡܠܐ. Thank you. ܐܪ̈ܚܢ ܡܘܚܒ̈ܐ، ܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܩܒܠܚ ܒܫܝܢܐ ܗܪܝܒܐ ܪܘܫܡܝܐ، ܥܡ ܩܪܘܬܐ ܪܘܫܡܝܬܐ ܩܕ ܫܪܟܐ ܥܡ ܡܠܟܐ ܘܡܠܟܬܐ، ܫܒܘܚ ܪܒܐ ܪܒܐ ܓܘܪܐ ܩܐ ܣܝܢܢ ܥܙܝܙܐ ܥܡ ܦܪܝܣܝܐ ܦܘܠܘܣ. Thank you. Ladies and gentlemen, can you please put your hand together? Let's all welcome the best man and the maids of honor. It's Sinan and Parisia Paulus. Thank you. ܗܪ ܗܕܟ ܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܩܒܠܚ ܒܫܝܢܐ ܩܪܝܒܐ ܥܡ ܩܪܘܬܐ ܬܪܝܢܐ، ܐܪ̈ܚܢ ܡܘܚܒ̈ܐ، ܫܒܘܚ ܪܒܐ ܓܘܪܐ ܒܣܡܐ ܠܘܟܘܢ ܩܐ ܙܝܕ ܥܒܕܝܫ ܥܡ ܪܝܬܐ ܘܝܣܩܘ. Thank you. Ladies and gentlemen, can you please put your hand together? It's the second couple of the night, Ziad and Rita Wisco. Thank you. ܗܪ ܗܕܟ ܐܝܩܪܐ ܓܘܪܐ ܝܠܗ ܩܬܢ ܩܕ ܩܒܠܚ ܒܫܝܢܐ ܩܪܝܒܐ ܥܡ ܩܪܘܬܐ ܬܠܬܐ، ܐܪ̈ܚܢ ܡܘܚܒ̈ܐ، ܫܒܘܚ ܪܒܐ ܓܘܪܐ ܩܐ ܥܕܢܢ ܚܠܝܠ and Amelia Hanna. Ladies and gentlemen, put your hand together to the third couple of the night. It's Adnan and Amelia. Thank you. ܗܪ ܗܕܟ ܚܘܒܢ ܘܐܝܩܪܐ ܩܐ ܩܪܝܒܐ ܥܡ ܩܪܘܬܐ ܕܐܪܒܥܐ، ܐܪ̈ܚܢ ܡܘܚܒ̈ܐ، ܫܒܘܚ ܪܒܐ ܓܘܪܐ ܩܐ ܕܝܒܘ ܐܝܘ ܥܡ ܠܘܒܢܐ ܣܘܡܐ. Ladies and gentlemen, can you please put your hand together to the fourth and handsome couple? It's Dibo and Lubna Toma. ܫܒܘܚ ܓܘܪܐ ܘܚܠܝܐ ܩܐ ܩܪܝܒܐ ܥܡ ܩܪܘܬܐ ܪܒܝܥܝܐ، ܥܙܝܙܐ ܕܝܒܘ ܥܡ ܠܘܒܢܐ. Thank you. ܐܝܓܗ ܟܪܡܠܢ، ܒܣܡܐ ܓܢܘܟܘܢ. ܐܪܚܢ ܡܘܚܒ̈ܐ، stage ܦܬܝܚܐ ܝܠܗ، ܟܠ ܡܢܘܟܘܢ ܕܝܠܗ ܡܚܘܒܐ ܩܕ ܫܪܟ ܡܢ ܡܠܟܐ ܘܡܠܟܬܐ ܥܡ ܩܪ̈ܝܐ ܘܩܪ̈ܝܬܐ، ܒܝܡܐ ܦܬܝܚܐ ܝܠܗ، stage ܦܬܝܚܐ ܝܠܗ، ܡܨܐ ܫܪܟ. ܚܕܐ ܓܗܐ ܐܚܪܬܐ، ܐܘ ܕܒܥܐ ܫܪܟ ܥܡ ܡܠܟܐ ܘܡܠܟܬܐ، ܩܪ̈ܝܐ ܘܩܪ̈ܝܬܐ، ܐܝܬܠܢ ܬܪܝ ܙܡܪ̈ܝܬܐ ܐܚܪ̈ܢܐ، ܪܩܕܐ ܫܠܝܐ، ܡܨܐ ܫܪܟ ܥܡܢ. Whoever wanna join the wonderful bride and groom right now, ladies and gentlemen, the stage is open. You can join. You guys more than welcome. Thank you. Come on, everyone, you can join the royal party. Come on. ܚܝܝ. ܚܝܝ ܟܪܡܝܠܢ ܒܣ ܡܢ ܓܢܟܝ. ܫܝܒܘ. ܩܪܐ ܓܘܪܐ ܟܐܢ ܗܡܫܐ ܟܪܡܝܠܢ. ܗܪ ܗܕܟ ܐܕܝܐ ܥܕܢܐ ܡܛܝܬܐ ܩܕ ܐܙܠܚ ܠܚܕ ܡܢ ܚܕܟܡܐ ܙܡܪ̈ܝܬܐ ܕܥܪܒܝ. ܐܡܢܝ ܠܐܟܐ ܥܙܝܙܐ ܡܘܚܒܐ، ܚܒܪܢ ܫܪܝܪܐ ܡܚܝܢܐ ܕܘܠܐ ܡܗܝܪܐ، ܥܙܝܙܐ ܕܘܝܕ، ܕܝܕ ܣܝܕܢܝ. خلينا نرحب حبيبنا الغالي، عازف الطبل، حبيبنا الغالي مهند، القادم من سيدني. ألف تحية. ܗܪ ܗܕܟ ܒܩܪܐ ܓܘܪܐ ܕܒܪܘܢܝ ܚܠܟܝ ܒܨܪܘܝ، عازف الكيبورد. Okay، ܒܪܘܢܝ. ܥܕܢܐ ܡܛܝܬܐ ܝܠܗ ܩܕ ܐܙܠܚ ܠܩܕܡܐ ܡܢ ܚܕܟܡܐ ܙܡܪ̈ܝܬܐ ܡܗܢܝܢ̈ܐ من ملك الطرب العراقي والعربي. خلينا نرحب بمطربنا الغالي القادم من سيدني، حبيبنا الغالي مالك البابلي. ܫܒܘܚܐ ܪܒܐ ܪܒܐ ܓܘܪܐ، ܟܐ ܪܒܐ ܪܒܐ ܓܘܪܐ ܩܐ ܡܠܟ البابلي. ܐܚܪ ܐܝܩܪܐ ܝܠܗ ܥܡ ܕܝܕ ܣܝܕܢܝ ܩܐ ܠܐܟܐ. تحياتنا حبيبنا مالك. أسطورة. الله عليكم. تسمع عشو. ألف مبروك عرسان الغالين. الله عليكم. نسمع. سمعونا صوت العرسان. يلا. شلون أوصل قلبك؟ شنو الوسيلة؟ شلون أوصل قلبك؟ شنو الوسيلة؟ بس اسمع مني، انت مجنني. بس اسمع مني، انت مجنني. انا المتعذب، انت متهلي. انا المتعذب، انت متهلي يا ليل. أنا بطرف الهبايب، أسمر يا ساب العين، بطرف الهبايب، يا ساب العين، حباك جباري، القلب قبل العين، اي حباك جباري، القلب قبل العين، ويا حبايب، ويا حبايب، بطلنا ناخذ من قرايبنا. يا حبايبنا ويا حبايبنا، بطلنا ناخذ من قرايبنا، احنا ما ناخذ الا اللي يعجبنا. يا ويلي. وين الصفقة للعرسان؟ قوية، قوية من الأصل. أنا شفته يمشي بدرب الله، يوقع ويقول اسم الله. شفته يمشي بدرب الله، يوقع ويقول اسم الله. سموا الولد عبد الله، دخيل قلبه آني. سموا الولد عبد الله، دخيل قلبه آني. ويا بياع البنات، قل لون الغالي، قل لي بيش السمرة، سعر البيض الغالي، يقل لي بيش السمرة، سعر الشقرة. يلا. اسمع، الله حيك. لك ليش ملاحقني؟ قل لي مني شتريد، أنا بطلت العشق وما عدت أريد. لك من يوم شفتك قلبي صار تنهيد، من يوم شفتك قلبي صار تنهيد. لاحقني مثل خيالي يا سوبرمان، لاحقني مثل خيالي يا سوبرمان. يلا. هلا، هلا، هلا. لك حجر لا شو هالغيبة، انتي سبب هالشيبة. لك هاجر لا شو هالغيبة، انتي سبب هالشيبة. لو تقولي لي وحبيبي، انساش الهوى شو شيء. لو تقولي لي وحبيبي، انساش الهوى شو شيء. مشكورين، مشكورين، نرجع لكم إن شاء الله. مشكورين. ܘܒܣܡܐ ܓܢܘܟ ܥܙܝܙܐ مالك، thank you so much. حبيبنا الغالي مالك، حبيبنا مهند، داود، ܐܡܪܢܝ ܚܠܬܝ. ܒܬ ܗܘܐ ܠܗ ܚܕ ܡܢܝܚܬܐ ܙܥܘܪܬܐ ܩܐ ܕܐܢܝ ܥܫܝ̈ܐ، ܒܕ ܝܪܚ ܡܢܘܟܘܢ، ܚܝܠܐ ܕܐܠܗܐ ܩܐ ܨܠܘܬܐ ܕܣܬܐ. ܟܝܪܣ ܣܝܡܘܢ ܘܝܡܐ. ܩܡ ܡܕܟܪܬ ܠܗ ܒܫܘܝܐ ܟܠܗ. Well, thank you so much, حبيبنا مالك. ܚܝܝ ܓܢܘܟܘܢ ܟܠܘܟܘܢ ܪ̈ܩܕܐ، ܒܣܡܐ ܓܢܘܟܘܢ ܡܠܟܐ ܘܡܠܟܬܐ، ܒܬ ܗܘܐ ܠܗ ܚܕ ܡܢܝܚܬܐ ܙܥܘܪܬܐ ܩܐ ܕܐܢܝ ܚܪ̈ܒܫܐ، ܒܕ ܝܪܚ ܡܢܘܟܘܢ.